समस्ते मिसिकी होली खेलवाई बाहरी गलु तो चलो होली खेल के आसवा है चलो चल आस होली हाँ तो बाबा चलो बैक कैमरा करो खाऊ बोधे हैप्पी होली हैप्पी होली तुम दियोरो के लगे दियो हैप्पी होली हैप्पी होली जान नहीं की बाबू बाबू का जी लगे नहीं होली लगे नहीं आजी होली लगे नहीं खुशी तक दिया तक देई सच्ची हैप्पी होली चला आसो आसो बुझु जी आसो मीठा पहुंचेवा एहला होली हाथ ने धरो पोज कर दियो कोडी दिया कुछ ये टुटी हो चलो चले तो बापा आई आसो मु नहीं जट ओ चाल आसो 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 जीवा आसो टंके दीदी करके टिकेट टिकेट क्या हो तो आज ढांगे पाखरे पानी अच्छी पूरा पुखरीटा पुखरीटा पाखरे अच्छी दुआरे नहीं कोलो हटा नहीं कोई हटा नहीं दे सब के दे दो हैप्पी होली दियो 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 तुम कट के दिए क्या नहीं ऑन कुछ तुम्हारा हैप्पी होली हैप्पी होली से ना गांधी तुम तो बाहर नहीं हो ना ना ये बाबू आज बहुत बड़ा है तुझे तो नहीं चाहिए बोल दे देख सुन पूरा सही के और छुआ मारले ना रात हम जाइतो एका छाड़ी दिया था सर हैप्पी होली अरे धीरे एते सारा किलो कहउचो सब वाला लगेबे ना हैप्पी होली गोटे फोटो गोटे मारो तुम हेइनी स्टार्ट एबे होला हैप्पी होली हां मु दे दी हैप्पी होली बेटा हां कई ओछन चलो तुमको आस दे ये करके कबाट बंद करके दुचिचन बोधे डाकू ना अभीर नहीं दवा दुआरे पुखरीटा अच्छी बुझी ए भाउज आसो अभिर ही आनचनु आस बाहर किछि नहीं ओछन भीतर ओछन आसो आसो अभीर अभीर खाली अमेरिका को तुमने पड़ा से डोरी की पड़े छ नानी बहुत दियो मुंडा दियो तुम दियो ना खाली गाधी दियो तो किछि नहीं दे दियो बुरा ना वालो होली है कोई देवो ना निहती हो दियो मो जोड़े सोच दियो मिठाई धरि के आसे घर में आसो मिठाई धरि इना गोदी जी हम मिठा तो मुझे भी किछि नहीं तेरा संध्या बेले पहुंचबो मिठाटा ना ये गाधी चले दुई भाई के आछन ना दाणी काटे रखी के दुई भाई इना भरवा के ସେମାନେ ପଳେଇଛନ୍ନି ये मते सकाळू फोन करके जोची କିଏ ରାଜା ହୋଲି ଖେଳିଲ ନାଇଁ ବଡୁ
ହାଇଟା ଆସୁଛି ବାରୁ ହାଇରେ ଖେଳୁଛନ୍ କଣ କିଏ କୋଉରା ଖେଳୁଛି କି ଓଏ ହଁ କିଏ କଣ କରୁଛି ମୁଁ ଟିକେ ଦେଖେ ରଙ୍ଗ ହେଇଛି ବିରଙ୍ଗ ଏ ହାରେ ହାପି ହୋଲି ବଡୁ ହଁ ଖେଳନା अरे बाजू का रंग लोग गया स्वागत है हम लोग सचिन आटिके होली खाई तो संग में आने खोली का काई बे तोर होली होली काई रो में आने आनो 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 आसो आसो दियो होली टिके दियो केबे देखि न थुबे इटा इटा साइन दिता वीडियो काई आसिया नहीं हैप्पी होली हैप्पी होली हैप्पी होली हैप्पी होली हैप्पी होली सही दिन तो भूली गला खाली करला नहीं ठिया टिके हैप्पी होली हैप्पी होली भाई ठियायो ब्लॉग रासबो ठियायो गुंडीटा बाहर जाई हेलो हेलो हाँ नहीं शांत सचिन रे मुखे दे चल सचिन नातिया के हमर हैप्पी होली नोंडा मुंडा बाबू काई हे भगवान पूरा कौन है तो रे तुम माने बिले बिलो आमित देश पूरा से डरुची ना उनके देख की ए नी आई से डरुची जाओ नहीं आसो ए लिट्टू आई रे आसो बनानी तो कहीं रही हो बाकी हमें जोगी तो दे रहा है रेडी एंट्री मार रहे होंगे तुम्हें तुझे कितने खेलो ऐसी भी सफर और को सही करने के लिए ऐसी उड़ा मन से उड़ राजा आगे एगार तारीख तक भोजी थी आसी नहीं कि चलो घर पाखे पूरा ना बाबू तुम्हें भी दे दियो हैप्पी होली बाबू हैप्पी होली कर दियो हैप्पी होली हैप्पी होली हैप्पी होली सांग की ठिया जाओ सांग की पड़े आस हैप्पी होली कर दिया हैप्पी होली बढ़िया हैची हैप्पी होली भाई हैप्पी होली हैप्पी होली हेला हेला ऐसा कटे दीजिए हैप्पी होली मिथुन भाई
ପଖାଳ ଗଣ୍ଡେ ଦେଲେ ଖାଇ ତୁ ରେ ବୋଲତେ ହାପି ହୋଲି ଦିବାଲି ଦିୱାଲି ଆଜି କି ପାରା ତରକାରୀ କି କାନ୍ଦରି ମଧୁ ପାଟି କି ପଖାଳ ଭାତ लो ଶାଗେ ଟିକେ ଦେଲେ ରୁଚେ ଭାତ लो ବତେ ନେତା କୁବି ବଜା ଦେଇଛ ଏ କଣ ତରକାରୀ କରିছিল କୁବି ବଜା ଖରା କିଏ ଖାଇବା କୁବି ବଜା ଦେଇଛ କଣ ଖାଇ କରି ଯୋ ବିଉକରେ ଶାଗ ଟିକେ ପଖାଳ ଭାତ ରୁଚି ତ କି ନେ ସାରା ଶାଗ ଭଲ আছে ଏ ସାରା ଦେଇଛି ଗୁଡା କୋବି ଭଜା ଦେଇଛି ଆଡା କଣ ହବ କେଜାଣି କିଏ ଖାଇବ ତମେ ମୁଁଟା ଦେଇକି ବାପ କନା କେତେବେଳେ କେତେବେଳେ ନାଗଲା ପଟିଆ ଭାତ ଖାଇ ହବନି ଏ ଗଲୁ ମୁଁ ଗଲି ବତଲାଣି ପଇସା ଦେ ଏ ଯାଉନ ଏନେ ମାଗ ପଇସା ହାତ ଯାକେ ଏ 10 ଟଙ୍କା 10 ଟଙ୍କା ଦବ ଯାଉନ ଟିକେ ଆଣୁନ ତରକାରୀ ଟିକେ ଭଜା ଟିକେ ଯାଉନ ଟିକେ ଆଣୁନ କଣ ପାଇଁ ପଖାଳ ଗୁଡା କୁବି ଯଦି ଶାଗ ଭଜା ଟିକେ ଦଉନ କହୁନ ଦେ ଏରା କିଏ ପଖାଳ ଲାଗରେ ସାରା ପଖାଳ ଭାତ ଗରମ କରୁଛ କଣ ହେଲୋ ହେଇ ଅନାନି ପାତିଲେ ବୁଡି ତ ବାବା ପାଟିଲି ବୁଟେ ନା ଭଲଟାରେ କିସ ଏଉଡେ ଉଡିଲୋ ଆଇଲୁ ଟିକେ ଆସେ ବଡୁ ଖାଇଦିଅ ତାପରେ ଖେଳିବନି ନା ଯେ ହୋଇ ଆଗରେ ଖାଇଦିଅ ଖାଇ nei ସକାଳୁ ଖାଇନ କାଲି ବି ଗ୍ରହଣ ଲାଗିଥିଲା ଖାଇ ନଥିବ ହେ କାଲି ଆଇଲି କଣ ପୁରୀ ହେଇଥିଲା ନା ରୁଟି ହେଇଥିଲା ମୁଁ ଖାଇଦେଲି ପୁରୀ ହୋ ଟିକେ ଖାଲି ମୁଇଲା ରେ ସେଟା ଖାଇଲେ ଭଲ ଲାଗିବ ପଖାଳ ଗୁଡା ରେ ସାଇଡା କି ତରକାରୀ ଟିକେ ଆଣୁଛୁ ମୋ ଘରୁ ହେରା ତୁମର କି ଜଣ ତରକାରୀ କରିଛ ଯେ କୁବି ଭଜା କରିଥାନ୍ତି ଯେ ବିଲାତି ଖଟା କୁବି ଖାଇକିରି ଚୁବି ହୋଉଥିବ କି ରେ ଚଟକା ହୋ କଣ କହିବ ଦୁଃଖର କଥା ନା ନାହିଁ ଏ ବାର ବନ୍ଦିଆ ଚଠା ଯାଅ ଦୁଃଖର କଥା ହାଣ୍ଡିଆ ଟିକେ ଦିଅ ବୋ ହାଣ୍ଡିଆ ଖାଉନି ପୁରା ଆଜି ଖାଲି ଘର ନାଗିଥିଲା ହାଣ୍ଡିଆ ସବୁ ଫୋପାଡ଼ି ଦେଲ ତାହେଲେ ପାଡ଼ି ଦେ ନା ସେ କେତେ ଦିନ ଗୁଡା ନା ଗାଧେଲେ ରୋଷେଇ କଲେ ଯଦି ଖାଇଦେଲେ ହେଉଡା ଆମରା ହେଇଗଲାନି ଆଉ ଗାଧେଇକି ରୋଷେଇ କରୁ ଯେ ଆମେ ଆଜି ହୋଲିଟା ବୋଲି ଏମିତି ହେଇକିରି ଚଳିଛୁ ଆଉ ଖାଇନେ କିଏ ନା ଖାଇନେ ଶୋଇଦିନେ ଗଲା ଢଲ ଅଛି କିଏ ରୁଟି ପଟେ କିଏ କଣ କି କିଛି ଟିକେ ଖାଇଦେଲେ ଆଉ ହ୍ୟାଲୋ ହେଇ ଯା ତୁ ଗାଧେଇକି ଆଇବୁ ଯା ସାଙ୍ଗେ ସାଙ୍ଗେ ଆଜି ହୋଲିଟା ନା ତ ଅନ୍ଧାରୁ ଗାଧେଇ ଦେଇକିରି 10ଟା ବାଜିଲା ଛିରେ ନାନି ଛି ଗଲେ ମୁଁ ଆମେ ଯାଇବେ ହ୍ୟାଲୋ ହଟା ଟିକେ ଅନେଇ ଦେଖେ ନାନି ସେଟା କଣ ଆଡ଼େଇ ନାହିଁ ଆଉ ଯା ଗାଧେଇ ଗୁଡେଇ ଆଇବୁ ଆଉ ଟିକେ ପରେ ଆଉ ତୋର କିଆ ସରୁ ମାঝে ପୁରା ଯିବା কি করি ইসম দিতে হাডি কি ইঞ্জেকশন এই 14 ବର୍ଷ ଯୋଉ ଦଉଛି ଯେ ଏଟା ତମର ନିହାତି ଦରକାର ଏଟା କିରା ଏ ଇଞ୍ଜେକ୍ସନଟା ଯୋଉ ଦଉଛି ଏବେ ନାଇଁ ୟାର ଅଛି 14 ବର୍ଷ ହେଲାଣି ନା 13 ହେଲେ ବି ଦେଇଦେବ କିଛି ନାହିଁ ତାର ମୋବାଇଲ ନମ୍ବର ବି ଦିଆ ହେଇଯାଇଛି ନାଇଁ ନାଇଁ ଦରକାର ନା ଏଟା ନିହାତି ଆଉ ନାଇଁ ତାର ହେରା ବଡୁ ଖାଇଦିଅ ତୁମେ কেনা দিলা মা ହାତ ଧୋଇକି এটা আর পাইছি নাড়ি আর আর নাড়ি বিজিয়া ଆମର ହୋଲି ସ୍ପେଶାଲ ଆଜି ହଉଛି ଏଇଟା ପାରା ତରକାରୀ পারাটা কি বললাম কি ପାରା ହିଁ ଆଉ କପୁତର ଆଉ କପୁତର ତରକାରୀ ଆଜି ବୁଝୁଛ ନହେଲେ ଆମେ ପାରା କହୁ ଗାଁରେ ଏଟା ପାରା ନଦୀଏ ଧରା ନା ଯେ ତ ଜଲ୍ଦି ଜଲ୍ଦି ବନାଉ ଦିଅ এটা ନହେଲେ ପତର ପୁଡା କରିଦିଅ ହାଣ୍ଡିଆ ଚାଖଣା କରିବ এটা କବୁତର ଆଉ ବଡୁ ବେଳା ହାଣ୍ଡିଆ ନା କି ଭାତ ଖାଉଛ ପଖାଳ ପଖାଳ ଭାତ ଖାଇଦିଅ ଜଲ୍ଦି ପିଉସା ସେଟା ତାଙ୍କର ତ ଚଲେଇଛନ୍ ନା ହଁ ଖାଉନ୍ତୁ କାଲି ଖାଇଥିବେ ନ ଖାଇଥିବେ ଠିକ୍ ଟାଇମ୍ରେ ଦେବି ଗୋଟେ ଯାଉଡ଼ା ଯେ ନା ମାନ କଲର ଗାଥିଲା କେତେ ନାହିଁ ତ ଓହୋ ଏ କାଇଁ ଚଲ ସାଇକେଲରେ ଆସ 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 ଆସ
ଚିନି କେ ଦେଉ ନା ତୁ ସଦ ଜାଣି କେରେ ପତଳା ହେଇ ରହୁଛେ ଜିମ୍ ଫିମ୍ ଯାଉଛୁ କି ନାଇଁ ନାଇଁ ଆଜି ହୋଲି ସ୍ପେଶାଲ ତାହେଲେ କ'ଣ ହଉଛି ଚିକେନ ତରକାରୀ ଚିକେନ ତ ନେଇ ଆସିଥିଲି ବର୍ତ୍ତମାନ ଆମର କଷା ଚାଲିଛି ହୋଲି ପାଇଁ ଆଉ ମ୍ୟାଡ଼ାମ ପୁରା ହୋଲି ମାଖିକି ରୋଷେଇ କରୁଛନ୍ତି ଏବେ ପୁଅ ତାର ଗାଧେଇକି ରେଡ଼ି ହେଇଯାଇଛିନି ଚକୋଲେଟ୍ ଖାଉଛି ଏବେ ତ ଚାଲନ୍ତୁ ଆମେ ମଧ୍ୟ ନା ଗାଧେଇ ପଳେଇବା ଆସିଲେ ପୁଣି ଖାଇବା ମାଂସ କଷା ଆଉ କ'ଣ କ'ଣ ଦେବେ ମ୍ୟାଡ଼ାମ ଆଜି ଚଟଣି ଫଟଣି ବନାଅ ସବୁ ତିଆରି କରୁଛନ୍ତି କହୁଛନ୍ତି ଦେଖିବା କ'ଣ ତା ଚକୋଲେଟ୍ ଖାଉଛି ଏବେ ସେ ଚୁଟିଟାକୁ ପୁରା ଝିଙ୍କ ଟାଇପ୍ର ଉଠେଇ ଦେଇଛି ଆଜି ଷ୍ଟାଇଲ ମାରୁଛି ବାବୁ ବେଟା କହି ଦିଅ ତ କାହାର ବେଟା मम्मी बेटा मम्मी का बेटा कहूँ पुआ आमर पापा का बेटा नहीं मम्मी पापा बेटा ये बोलो पड़गला हो ठीक अच्छे चलतु तापर देखा नेक्स्ट